ཡ་ཀ་ས་ཇུ། ཏེ་ནེ་ཡང་ང་ཏང་དེ་རིང་སྟོན་པ་ཐུབ་པའི་དབང་པོའི་ཏེ་ནེ་མཛད་རྣམ་ད་ཏེ་ནེ་ད་མདང་འཕྲོ་ཐུག་པ་ནོ་ཙ་པིག་ཞུན། ད་ཨི་ཡང་ནེ་ཏེ་ནེ་དག་ས་ང་ཏང་སྟོན་པ་སངས་རྒྱས་བཅོམ་ལྡན་འདས་མཉན་ཡོད་ལ་བཞུགས་སི་སྐབས་ཤིག་ག་ཏེ་ནེ་ང་ཏང་དག་ས་ལུས་འཕགས་ཞུ་ནོག་པ་ལེ། ལུས་འཕགས་བེ་དེའི་ཡུལ་ཟེར་ནོག་པ་ལེ། བེ་དེའི་ཡུལ་གྱི་རྒྱལ་པོ་ཏེ་ནེ་འཕགས་སྐྱེས་ཞུ་མཁན་ཅིག་ཡོད་ཀྱག། འོ་ད་འོ་ཏེ་ཡུལ་ལི་རྒྱལ་པོའི་ཏེ་ནེ་འཕགས་སྐྱེས་སི་ཤཱཀྱའི་ཡུལ་ལ་ཏེ་ནེ་དམག་བཏང་སྟེ་ཏེ་ནེ་ཤཱཀྱ་མ་མང་པོ་ཞིག་ཏེ་ནེ་གྲོངས་བཅུག་ག་མཛད་ཀྱག། ཏེ་ནེ་འོ་ཏེ་ལུས་འཕགས་ཀྱི་རྒྱལ་པོ་ཏེ་ནེ་འཕགས་སྐྱེས་སི་ཤཱཀྱའི་ཡུལ་ལ་ཏེ་ནེ་དམག་བཏང་དགོས་ཤེས་པོའི་དགོས་པ་ཙོགས་པོ་ཏེ་ནེ་ངོ་མ་ཞིག་འཁོན་ང་ཏང་འཁོན་ཟེར་ཅེས་མེད་ན་འཁོན་ལ་བཟུང་སྟེ་ཏེ་ནེ་ཏེ་ཟུག་ཤིག་བཏང་ཀྱག་ཞུ་ཡ་ནོག། འོ་ད་སྔན་མ་ཏེ་ནེ་འཕགས་སྐྱེས་ཀྱི་རྒྱལ་པོ་ཏེ་ནེ་གསལ་རྒྱལ་ཞུ་ནོག་པ་པྲ་ས་ན་ཇིད། ཁོང་ཏེ་ནེ་ཕྲུ་གུའི་དུས་ལ་ཏེ་ནེ་ནགས་ཚལ་ཞིག་ན་རི་དྭགས་ཤིག་ཤོར་པ་ཏེ་བོའི་ཏེ་ནེ་གང་འཚམ་ཞིག་ནེ་ཏེ་ནེ་འོ་ཏེ་ད་པ་སྤིད་ལ་ཏེ་ནེ་ཚད་པ་ཡོད་མཁན་བེ་བཞག་སྟེ་ཏེ་ནེ་ང་ཏང་ཐང་ཆད་དེ་ངལ་ཏེ་ཏེ་ནགས་ཚལ་བའི་ནང་ང་ཡོང་དུས་ཏེ་ནེ་འོ་ཏེ་ཤཱཀྱའི་ཡུལ་ལི་ཏེ་ནེ་འོ་ཏེ་གྲོང་གསེབ་ཅིག་ན་སླེབས་ཏེ་ད་ང་ཏང་ཏེ་ནེ་ཁོང་ནེ་ཆུ་ད་ཆུ་རྩོད་ཀག་པ་ལེ། ཆུ་རྩོད་དེ་ཏེ་ནེ་འོ་ཏེ་གྲོང་ཏེ་བུ་མོ་ཞིག་གིས་ཏེ་ནེ་རང་གི་ཁྱིམ་མི་ནང་ཁྲིད་དེ་ཏེ་ནེ་ཆུ་དང་ཤིང་ཏོག་གི་ཏེ་ཚོ་བདེན་པའི་ཨི་ཟུག་ག་རྒྱལ་པོ་དག་ས་ང་ཏང་འཕགས་སྐྱེས་ཀྱི་རྒྱལ་པོ་ཏེ་ནེ་ཕུལ་མཁན་འཕགས་སྐྱེས་ཏེ་ནེ་དག་ས་འཕགས་སྐྱེས་སི་རྒྱལ་པོ་ཀ་བོ་གསལ་རྒྱལ་པྲ་ས་ན་ཇིད་ལ་ཏེ་ཚོ་ཕུལ་མཁན་ནི་ཏེ་ཡང་མ་ནེ་ཨི་ཀ་ཡང་རྟོགས་བརྗོད་ཅིག་ཡོད་ཀྱག། ད་ཡུལ་ང་ཏང་མ་ནེ་རྒྱས་པ་ཞིག་མི་ཞུ། འོ་ད་ཏེ་མཇུག་པའི་ཀ་ནེ་ཏེ་ནེ་ང་ཏང་ཡང་ཏེ་མ་རིང་མོ་ཡོད་དེ་ནོག། ད་ཏེ་བར་བའི་ནང་ཏེ་ནེ་ཡང་སྟིང་ནེ་ཀུ་ལེ་ཀུ་ལེ་ཏེ་ནེ་རྒྱལ་པོ་འཕགས་སྐྱེས་ཁོང་སངས་རྒྱས་བཅོམ་ལྡན་འདས་སི་ཏེ་ནེ་བསྟན་པ་འཇུག་མཁན་ནི་སྐོར་པོ་ཏེ་ན་ཡོད་ཀྱག། འོ་ད་ཏེ་ནེ་ཏེས་ཀྱང་ཁག་ཆེ་བ་ཏེ་ནེ་ང་ཏང་གནས་བརྟན་ཀུན་དགའ་བོའི་ཏེ་ནེ་ང་ཏང་རྟོགས་བརྗོད་ད་ཨི་གཞུང་པའི་ནང་ཏེ་ནེ་ང་ཏང་གནས་བརྟན་ཀུན་དགའ་བོ་ཏེ་ནེ་ཀ་ཟུག་ག་སྟོན་པ་ཐུགས་རྗེ་ཅན་ནི་སློབ་མ་གྱུར་ཀྱག་གི་སྐོར་པོ་ང་ཏང་ཞུན། ཏེ་ནེ་དག་ས་ང་ཏང་ཨ་ནན་དེ་ཞུ་བ་མི་རུ་བ་ལེ་ཀུན་དགའ་བོ། ད་གནས་བརྟན་ཀུན་དགའ་བོ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཡབ་རྒྱལ་པོ་ཟས་གཙང་ངི་ཏེ་ནེ་ནོ་ཧ་ལ་ཅུང་ཞུ་ཅན་མ་ང་ཏང་ནོ་ཀ་བོ་ཏེ་ནེ་བདུད་རྩི་ཟས་ཞུ་ནོག། ཏེ་ནེ་འོ་ཏེ་བདུད་རྩི་ཟས་སི་ཏེ་ནེ་སྲས་པོ་བཞུགས་ཏེན་ཀྱག། ད་ཕྲུ་གུ་བཞུགས་ཏེན་ཀྱག་ཀུན་དགའ་བོ། ཨ་ལ་ད་ཁོང་ལ་ཏེ་ནེ་ཀུན་དགའ་བོ་ཞུ་ཅེས་སི་མཚན་བཏགས་དགོས་པའི་ང་ཏང་རྒྱུ་མཚན་ཙོགས་པོ་ཀ་ཟུག་ག་ཡོངས་ཀྱག་ཞུ་ན་སྔོན་མ་ཏེ་ནེ་སེར་སྐྱའི་སེར་སྐྱ་ཡིན་ནོག་པ། དག་ས་ང་ཏང་ཀ་པི་ལ་བ་སྟུ་ཨ་ད་སེར་སྐྱ་ཏེ་ནེ་སངས་རྒྱས་བཅོམ་ལྡན་འདས་འོ་ཏེ་སེར་སྐྱའི་ཏེ་ནེ་པ་ཏེ་ཡུལ་ལ་ད་ང་ཏང་རྒྱལ་ཁབ་ཙོགས་པའི་ནང་ཏེ་ནེ་ཅི་སུ་ཀྱག་ཟེར་ནོག། ཏེ་ནེ་སངས་རྒྱས་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་སོ་ཟེར་མཁན་ནི་ཏེ་ནེ་མཚན་པོ་ཧ་ལ་ཏེ་ནེ་མ་འདི་ད་འོ་ཏེ་ད་སྟོན་པ་ཐུགས་རྗེ་ཅན་མངོན་པར་རྫོགས་པ་སངས་རྒྱས་སོ་ཟེར་ར་ཅིག་ན་ཏེ་ནེ་སྟོན་པ་སངས་རྒྱས་སི་འོ་ཏེ་གཏམ་ད་སངས་རྒྱས་ཏོག་ཞུ་མཁན་ནི་ཏེ་མཚན་སྙན་གྲགས་པོ་ཏེ་ནེ་སེར་སྐྱའི་ཡུལ་ལི་ནང་ང་བདེན་པའི་ད་པ་ད་དག་ས་ཀ་པི་ལ་བ་སྟུ་གང་པོའི་ནང་ཁྱབ་ས་ཅིག་ན་ཏེ་ནེ་མི་ཚང་མ་མ་ཏེ་ནེ་དགའ་མོ་ཧ་ལ་ལེ་ཐད་པོ་བྱུང་སྟེ་ཏེ་ནེ་འོ་ཏེ་ཐད་པོ་བྱུང་འོ་ཏེ་བཞག་པའི་ཀ་ཏེ་ནེ་དག་ས་ང་ཏང་ཀུན་དགའ་བོ་འཁྲུངས་པ་སང་ཏེ་ནེ་ཁོང་ལ་ཀུན་དགའ་བོ་ཚང་མ་ཐད་དེ་ཡོད་དེ་བཞག་པའི་ཀ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཏེ་ནེ་མངོན་པར་རྫོགས་པ་སངས་རྒྱས་སོ་ཞུ་མཁན་ནི་འོ་ཏེ་གཏམ་བཟང་པོ་པ་ཐད་པོ་ཅན་ནི་ཏེ་ནེ་ང་ཏང་སྤེ་ར་བཟང་པོ་ཏེ་ནེ་ཤཱཀྱའི་ཏེ་ནེ་ང་ཏང་ཞུ་ན་རྒྱལ་ཁག་ག་ན་ཏེ་ནེ་ཁྱབ་ས་ཅིག་ན་ཏེ་ཉི་མའི་ཞག་ག་ཏེ་ནེ་དག་ས་ང་ཏང་ཀུན་དགའ་བོ་འཁྲུངས་ས་ཅིག་ན་ཀུན་དགའ་བོ་ཚང་མ་ཐད་མཁན་ནི་ཏེ་ནེ་བཞག་པའི་ནང་འཁྲུངས་པ་ན་ཀུན་དགའ་བོ་ཞུས་ཏེ་ཏེ་ཟུག་ག་མཚན་བཏགས་ཀྱག་ཞུ་ནོག། འོ་ད་ཏེ་སྟིང་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་སེར་སྐྱའི་ཏེ་ནེ་ང་ཏང་གནས་ལ་ཏེ་ནེ་ཡབ་རྒྱལ་པོ་ཟས་གཙང་ཏེ་ནེ་མཇལ་ལ་ཕེབས་སི་དུས་ལ་ད་ཡབ་སྲས་མཇལ་བ་ནོག་པ། ཏེ་རེ་སེར་སྐྱ་ཕེབས་ས་མཛད་ཀྱག་པ་ཀ་པི་ལ་བ་སྟུ། ཏེ་ནེ་ཉི་མ་ཅིག་ཏེ་ནེ་བདུད་རྩི་ཟས་མེད་ད་ལེ་བདུད་རྩི་ཟས་ཀྱིས་ཏེ་ནེ་སངས་རྒྱས་བཅོམ་ལྡན་འདས་ལ་ཏེ་ནེ་བསོད་སྙོམས་ལ་གདན་དྲངས་ད་པ་བསོད་སྙོམས་ལ་ཏེ་ནེ་འདོན་ཐང་ང་ཏེ་ནེ་དགེ་འདུན་དང་ཚང་མ་འདོན་ཐང་ང་གདན་དྲངས་དུས་ལ་ཏེ་ནེ་སྟོན་པ་དགེ་འདུན་དང་ཚང་མ་གསོལ་ཚིགས་ཕུལ་བ་ཅིག་དང་ཏེ་ནེ་སྟོན་པ་བཅོམ་ལྡན་འདས་སི་ཆོས་གསུང་ང་མཛད་ཀྱག་པ། འོ་ཏེ་ཆོས་གསུང་ངི་ཏེ་ནེ་དུས་སུ་དག་ས་ཏེ་ནེ་ང་ཏང་སུ་ཞུ་ནོག་ད་ནི་དག་ས་ཀུན་དགའ་བོ་ནོག་པ། ད་མ་ཆུང་འཇུག་སྟེ་ཀྱག་པ། ཏེ་ནེ་རང་ངི་ཏེ་ནེ་སྟན་ནི་ཀ་ནེ་ལངས་ཏེ་ཏེ་ནེ་པ་ད་གཞོན་ནུ་ནོག་པ། ད་པ་ཕྲུ་གུ་སྐྱོད་པ་སང་ཏེ་ནེ་ཀུན་དགའ་བོ་ཏེ་ནེ་སངས་རྒྱས་བཅོམ་ལྡན་འདས་སི་པ་སྟིང་ནེ་པ་ཏེ་ཡོངས་ཏེ་ཏེ་ནེ་མ་ནེ་ཙམ་ཞིག་ཚང་མས་བཀག་ཀྱག་པ། ད་མ་ནེ་ཆ་མ་བཅུག་ག་བོར་པ་སྟོན་པའི་ཏེ་ནེ་རྗེས་སུ་སྟིང་ནེ་མ་ནེ་སྟོན་པ་ཡོད་ས་མ་ནེ་ཆ་མ་བཅུག་ག་ ཏེ་ནེ་ཁོང་སྐྱོད་མ་བཅུག་པ་བོར་ར་ཅིག་ན་ཏེ་ནེ་མ་ཉན་ན་ཙམ་ཞིག་བཀག་སྟེའང་མ་ཉན་ན་ཏེ་ནེ་ངུས་ཏེ་ཏེ་ནེ་སངས་རྒྱས་སི་ང་ཏང་རྗེས་ལ་ཡོངས་ཏེ་ཏེ་ནེ་མ་ནེ་ལོག་མ་ཐུབ་པིན་མོལ་འདུག་ག་ལེ། ང་ཏང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཀུན་དགའ་བོ་ང་དང་མཉམ་པོ་ཏེ་ནེ་འགྲོ་བཅུག་ད་ང་དང་མཉམ་པོ་ཏེ་ནེ་ཡོང་བཅུག་མོལ་ཏེ་ཏེ་ནེ་བཀའ་གནང་ང་མཛད་དོ། ཏེ་ཀ་ནེ་ཏེ་ནེ་སྟོན་པ་དང་མཉམ་དུ་ཏེ་ནེ་ཁྲིད་དེ་ཁྱེར་ར་མཛད་དེ་ཏེ་ནེ་ཀུན་དགའ་བོ་སྐུ་ཆུང་ངུན་ནི་དུས་ནེ་ཏེ་ནེ་མ་ནེ་པ་ཐུགས་རིག་ཟེར་ཏེ་མ་ང་དང་རིག་པ་བརྟན་པོ་པ་ད་ལ་ལེ་ཏེ་ནེ་ཐུགས་སེམས་བཟང་པོ། ཏེ་ནེ་སྐུ་མཆེད་ཁོང་རང་ང་ཏེ་ནེ་སྐུ་མཆེད་ཚང་མ་སྤུན་ཚང་མ་ལ་ཏེ་ནེ་མ་བྱམས་དང་སྙིང་རྗེ་ཅན་ཏེ་ནེ་ཐུགས་བརྩེ་བ་ཆེན་པོ་ཡོད་ཁན་ཅིག་ཨ་ལེ། ཏེ་ཀ་ནེ་ཏེ་ནེ་སྟོན་པ་བཅོམ་ལྡན་འདས་མཉན་ཡོད་ལ་ཕེབས་ས་ཅིག་ན་ཏེ་ནེ་ཀུན་དགའ་བོ་ཏེ་ནེ་རབ་ཏུ་བྱུང་སྟེ་ཏེ་ནེ་ཆོས་ཉན་ནི་སྐབས་ཤིག་ག་ཏེ་ནེ་ཀུན་དགའ་བོའི་ཏེ་ནེ་དབུ་ཡ་ཏེ་ང་ཏང་ཕོལ་མིག་ཟེར་ཅེས་མ་ནེ་ཕོལ་མིག་ཟེར་ན་ང་ཏང་གཉན་འབུར་ཆེན་པོ་ཞིག་ཏེ་ནེ་བིང་ཀྱག་པ་ལེ། ཏེ་ནེ་བཅོམ་ལྡན་འདས་སི་ཏེ་ནེ་སྨན་པའི་རྒྱལ་པོ་འཚོ་བྱེད་ད་རེ་མེད་ད་ལེ་ང་ཏང་ཇི་བི་ཀ་ཀུ་མ་ར་བྷ་དྲ་ཏེ་ནེ་སངས་རྒྱས་བཅོམ་ལྡན་འདས་སི་གསུངས་ཀྱག་ཧ་ལ་ལེ། འཚོ་བྱེད་ཏེ་ནེ་བཙུན་འཚོ་བྱེད་ཧ་ལ་ལེ། འཚོ་བྱེད་དེ་ཏེ་ནེ་བཙུན་པ་བཅོམ་ལྡན་འདས་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་ནི་ཏེ་ནེ་བཙུན་པ་བཅོམ་ལྡན་འདས་སི་དྲུང་ངི་ཆོས་ཉན་ནི་དུས་སུ་ཏེ་ནེ་ཕོལ་མིག་འདོད་ད་འོ་ཏེ་རྨ་བིང་སྟེ་རྨ་ཁ་བིང་སྟེ་ང་ཏང་ཟེར་ན་གཉན་འབུར་བིང་སྟེ། ཏེ་ནེ་ཚེ་དང་ལྡན་པ་ཀུན་དགའ་བོ་ཏེ་ནེ་སྟོན་པ་ལ་ཆུ་ད་པད་དབུའི་ཀ་ཏེ་ནེ་ཀུན་དགའ་བོའི་མགོའི་ཀ་མ་ནེ་ཏེ་ནེ་གཉན་འབུར་ཆེན་མོ་ཞིག་པད་ཟུམ་བིང་སྟེ་ཡོད་པ་སང་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཀ་ནེ་ཆོས་ཉན་ནི་དུས་སང་ཏེ་ནེ་པད་ཁོང་ནི་ཆོས་ལ་པད་ཆོས་སེ་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་གསུང་ཆོས་ལ་ཏེ་ནེ་པད་ཁོ་རང་ཐུགས་ཏེ་ན་སྐྱོད་དེ་བསམ་པ་མ་ནེ་རྩེ་གཅིག་ག་བཞུགས་ས་མཛད་དེ་ཏེ་ནེ་ཕི་ལོག་ག་མ་ནེ་ཙམ་ཞིག་དབུའི་ཀ་ཏེ་ནེ་ང་ཏང་དག་ས་གཉན་འབུར་བིང་སྟེ་ཡོད་ནང་ཏེ་བས་ཏེ་ནེ་ན་ཟུ་མོ་ཡོང་ངད་ནང་ཏེ་ནེ་པད་ཡུལ་ཕི་ལོག་ནེ་མ་ནེ་སྐུ་གཟུགས་མ་ནེ་མ་འགུལ་ལ། ཏེ་ནེ་མ་ནེ་སྒྲ་དང་སྐད་དེ་མ་ནེ་ཡུལ་ལ་ཏེ་ནེ་བདེན་པའི་ཏེ་ནེ་སྟོན་ཡང་སྟོན་པ་བཅོམ་ལྡན་འདས་སི་གསུང་ང་པད་ཏེ་ང་ཏང་སེམས་རྩེ་གཅིག་ག་བོར་ཏེ་ཙ་པིག་ཞིག་ཡང་མ་ཡེངས་ས་འདུག་པ་སང་ཏེ་ནེ་སྔ་ཏོག་ཏེ་ནེ་ཐོ་རེ་ཟུག་པོ་སྔ་ཏོག་ནེ་ཏེ་ནེ་སྟོན་པས་ཡང་ཆོས་གསུང་བའི་སྐབས་ལ་ཏེ་ནེ་དག་ས་ང་ཏང་སྨན་བཅོས་ད་ཏེ་ག་ང་ཏང་ཞུ་ན་ཀ་ཏོ་ད་སྨན་དཔྱད་བཅོ་ཅེས་སི་ཏེ་ནེ་སྟོན་པ་བཅོམ་ལྡན་འདས་སི་ཀ་ནེ་ཏེ་ནེ་གནང་བ་ཞུ་དགོས་ཟེར་ཀྱག་པ། ཏེ་ནེ་གནང་བ་ཞུ་ཅིག་ན་ཏེ་ནེ་སྟོན་པ་བཅོམ་ལྡན་འདས་སི་གནང་བ་སལ་ཀྱག་ཞུ་ནོག་ད། དག་ས་ང་ཏང་ཤཱ་རིའི་བུའི་ཏེ་ནེ་དབུའི་ཏེ་དག་ས་ང་ཏང་རྨ་ཁ་པད་ཏེ་གཉན་འབུར་ཆེན་མོ་བ། ཏེ་ནེ་ཐོ་རེ་ཟུག་པོའང་ཏེ་ནེ་ཀུན་དགའ་བོ་ཆོས་ཉན་ནི་སྐབས་ལ་ཏེ་ནེ་འཚོ་བྱེད་དེ། དག་ས་ང་ཏང་སྨན་པ་འཚོ་བྱེད་དེ་ཏེ་ནེ་ཀུན་དགའ་བོའི་ཕོལ་མིག་པོ་ཡ་ཀུན་དགའ་བོའི་ཏེ་གཉན་འབུར་པོ་ཏེ་ནེ་བདེན་པའི་ད་སྨན་པས་ཏེ་ནེ་སྨན་སལ་ལ་མཛད་དེ་ཏེ་ནེ་ཕོལ་མིག་པོ་ཏེ་ཀ་ནེ་སྟོལ་ལ་མཛད་ཀྱག་པ། ད་ཏེ་བོའང་སྟོལ་ལ་མཛད་ཅེས་པོའང་ཏེ་ནེ་ཁོང་ནེ་ད་ང་ཏང་གཤག་ཅེས་སི་གྲི་ཙོགས་ཤིག་ཡོད་ཀྱག་པ། ཏེ་གྲི་དང་ཏེ་ནེ་གཤག་ག་མཛད་དེ་མེད་ཁན་མཛད་དེ་ཏེ་ནེ་ཏེ་ཀ་སྨན་སྐུ་བ་མཛད་དེ་ཏེ་ནེ་སྨན་ནི་ཤུལ་ཙོགས་ཤིག་ཡང་ཏེ་ཀ་ལུས་མ་ཞུགས་ག་ཡོད་དེ་ད་རུང་ཏེ་ནེ་ཀུན་དགའ་བོ་ད་རུང་པད་ཏེ་ནེ་ཆོས་ཉན་ན་མཛད་དེ་ཀྱག་སྟོན་པའི་ཀ་ནེ། ཏེ་ནེ་འཚོ་བྱེད་དེ་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་ཧ་ལ་ཏེ་ནེ་སྟོན་པ་བཅོམ་ལྡན་འདས་ལ་ད་ངའི་ཨི་འཚོ་བྱེད་དེ་ཏེ་ནེ་ངའི་གཉན་འབུར་པོ་ཚང་མ་སྨན་སལ་ལ་མཛད་དེ་ཏེ་སྟོན་པ་བཅོམ་ལྡན་འདས་ལ་ཞུས་སེ་ཟེར་ཅིག་ན་ཏེ་ནེ་ངས་རང་ང་ཏེ་ནེ་ཕོལ་མིག་རང་ང་ཏེ་ནེ་རྨ་ཁ་བ་ངས་པད་ཏེ་ནེ་སྨན་བཅོས་རྒྱལ་ལ་བཅོས་ཏེ་ཏེ་ནེ་གཤག་བཅོས་བཅོས་ཏེ་ཏེ་གཤགས་ཏེ་ཏེ་ནེ་ཏེ་ཀ་ལུས་མ་ཞུགས་པ་ཏེ་ནེ་ང་ཏང་གཤག་ཀ་ནེ་མལ་བའི་ཀ་ཏེ་ནེ་ངས་སྨན་ཚང་མ་བཏང་སྟེ་ཡོད་མོལ་ཏེ་ཏེ་ནེ་ཅི་བཅོས་ཏེ་ད་ཏེའོ་ཏེ་ནེ་ཀུན་དགའ་བོས་ཏེ་ནེ་འཚོ་བྱེད་ལ་ཏེ་ནེ་ངེ་རང་ཏེ་ནེ་ངའི་མགོའི་ཀ་མ་ནེ་ཁོ་རང་དག་ས་སྨན་བཏང་སྟེ་ཏེ་གཉན་འབུར་ཙོགས་པོ་བཅད་དེ་དུས་ལ་ཏེ་ནེ་བདེན་པའི་ང་ནི་མ་ནེ་ཏིལ་ལི་འབྲུ་གཅིག་མ་ནེ་ཁོ་རང་ཏིལ་ཟེར་ན་དག་ས་ང་ཏང་ཏིལ་ཡོང་ཅེས་མེད་ན་ཏིལ་དཀར་ནག་ཏིལ་ལི་ད་ཡང་ཨི་ཟུ་བ་ཞུ་ན་ང་ཏང་དག་ས་ཉུངས་དཀར་ཙོགས་ས་ལ་ལེ་ཉུངས་དཀར་ཙོགས་སེ་ཏེ་ནེ་མ་ནེ་མགོའི་ཀ་མ་ནེ་ཉུངས་དཀར་ཕོག་ཁན་ཙོགས་སེ་ཏེ་ནེ་ང་ཚོར་བ་ཞིག་མ་ནེ་ཟུ་མོ་དྲག་པོ་ཞིག་མ་ནེ་ཏེ་ནེ་མ་ནེ་ང་མ་ཡོངས་མོལ་ཀྱག། ཏེ་ནེ་འཚོ་བྱེད་ཉེ་རང་ཏེ་ནེ་པད་བདེན་པའི་ད་ཏེ་ནེ་འཚོ་བྱེད་དེ་ཏེ་ནེ་ཁྱེད་རང་མ་ནེ་ད་ངེས་པར་དུ་ཏེ་ནེ་མ་ནེ་སྨན་དཔྱད་བཅོ་ཅེས་ལ་ཏེ་ནེ་འཚོ་བྱེད་ཉེ་རང་མ་སྨན་དཔྱད་བཅོ་ཅེས་ལ་མ་མཁས་པ་ཞིག་མ་མཁས་པ་རག་མོལ་ཏེ་ཏེ་ནེ་སུ་འ་གསུང་ང་མཛད་ཀྱག་ཟེར་ན་ཏེ་ནེ་དག་ས་ཀུན་དགའ་བོའི་འཚོ་བྱེད་ལ། ཏེ་ནེ་འཚོ་བྱེད་དེ་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་ཉེ་རང་ནི་ཏེ་ནེ་ཆོས་ལ་པད་ཏེ་ནེ་དད་པ་བརྟན་པོ་ཐོབ་སྟེ་ཏེ་ནེ་བསམ་པ་ནང་ང་ཧ་ལ་ལེ་ པད་ཉེ་རང་ཏེ་ནེ་བསམ་པ་ནང་ང་བོར་ར་མཛད་དེ་ཆོས་སི་བསམ་པའི་ཀ་བོར་ར་མཛད་དེ་ཕི་ལོག་ག་ཙ་པིག་ཞིག་མ་ཡོང་མ་ཡངས་མཁན་པའི་བཞག་སྟེ་ཏེ་ནེ་ཉེ་རང་ཡི་ཟུར་མོ་མ་ཡོང་ང་ནོག། ཉེ་རང་མ་ངོ་མཚར་ཆེན་པོ་འདུག་མོལ་ཏེ་ཏེ་ནེ་འཚོ་བྱེད་དེ་ཀུན་དགའ་བོ་ཞུས་པ། ཏེ་ཀ་ནེ་ཏེ་ནེ་ཀུན་དགའ་བོ་ཏེ་ནེ་སྟོན་པ་བཅོམ་ལྡན་འདས་དེ་ཏེ་ནེ་ཆོས་ཉན་ན་མཛད་དེ་ཏེ་ནེ་ཏེ་དུས་སུ་ཏེ་ནེ་སྟོན་པ་བཅོམ་ལྡན་འདས་ད་དགུང་ལོ་བགྲེས་པོ་ཙོགས་ཤིག་ཙ་པིག་བགྲེས་པོ་ཙོགས་ཞུ་ན་ད་ང་ཏང་ཞུ་ན་དགུང་ལོ་ཙ་པིག་རྒས་པོ་ཙོགས་ཕེབས་པ་སང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཞབས་ཕྱི་ཡ། ཏེ་ནེ་སངས་རྒྱས་བཅོམ་ལྡན་འདས་ལ་ཏེ་ནེ་ཞབས་ཕྱི་ཞུ་མཁན་ང་ཏང་ཞུ་ན་ཏེ་ནེ་ང་ཏང་སྲི་ཞུ་བ་ཞུ་ད་ཞབས་ཏོག་ཞུ་མཁན་ཧ་ལ་ལེ། ཏེ་ནེ་གནས་བརྟན་ཀོན་ཤི་ཀོ་ཌི་ནྱ་ད་ཏེ་ཡང་ནེ་སངས་རྒྱས་བཅོམ་ལྡན་འདས་ལ་ང་ཏང་ཞབས་ཕྱི་ཞུ་མཁན་ཏེ་ནེ་གནས་བརྟན་ཀོན་ཤི་ཀོ་ཌི་ནྱ་ཏེ་ནེ་རྟ་ཐུལ་དང་བཟང་ལྡན་དང་ཏེ་ནེ་རླངས་པ་དང་མིང་ཆེན་ཏེ་ནེ་གང་པོ་ཏེ་ནེ་ཤཱ་རིའི་བུ་དང་མོའུ་འགལ་གྱི་བུ་སོགས་ཏེ་ནེ་པད་མ་ནེ་ཞབས་ཕྱི་མ་ནེ་ང་ཞབས་ཕྱི་ཏེ་ནེ་མ་ནེ་ཆེན་མོ་དང་འབྲིང་དང་ཏེ་ནེ་མ་ནེ་ད་ཆུང་ངུན་ཙོགས་ཏེ་ནེ་ཞབས་ཕྱི་མ་མང་པོ་བཞུགས་ཏེ་ཀྱག། ཏེ་ནང་ན་སངས་རྒྱས་བཅོམ་ལྡན་འདས་དགུང་ལོ་ད་ཙ་པིག་ད་ཆེན་མོ་ཕེབས་ཏེ་སྐབས་ལ་ཏེ་ནེ་དུས་རྒྱུན་སྐུའི་མདུན་ལ་མ་ནེ་དུས་རྒྱུན་བཞུགས་ས་མཛད་མཁན་ཏེ་ནེ་སངས་རྒྱས་སི་ཏེ་ནེ་ཞབས་ཕྱི་མ་ནེ་ཅི་དགོས་ནང་ཏེ་ནེ་སྐབས་སྐབས་ལ་བབ་མཁན་ནི་ཞབས་ཕྱི་ཏེ་ནེ་གནས་བརྟན་མོའུ་འགལ་གྱི་བུ། ཏེ་ནེ་གནས་བརྟན་མོའུ་འགལ་གྱི་བུའི་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་ཞབས་ཕྱི་ཧ་ལ་ད་ཞབས་ཕྱི་མ་ནེ་མཆོག་ཏུ་གྱུར་བ། ཏེ་ནང་ནེ་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་པ་ཏེ་ཁོང་རང་རང་ཏེ་ནེ་སངས་རྒྱས་བཅོམ་ལྡན་འདས་སི་པ་ཞབས་ཕྱི་ཚང་མའི་སང་དྲག་ཤོས་པོ་འོས་པའོ་ཁོང་ཡོང་ཅེས་འདུག་ཚུལ་ཏེ་ཏེ་ནེ་མོའུ་འགལ་གྱི་བུས་ཏེ་ནེ་གནས་བརྟན་ཤཱ་རིའི་བུ་གཉིས་ཀ་གྲབས་མཛད་དེ་ཁོང་གཉིས་ཀས་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་སྟོན་པའི་ཏེ་ནེ་ཞབས་ཕྱི་ཧ་ལ་ལེ། ཞབས་ཕྱི་ཡ་ཏེ་ནེ་ཁོ་མ་ནེ་འོས་ཤེས་འདུག་མོལ་ཏེ་ཏེ་ནེ་སྟོན་པ་བཅོམ་ལྡན་འདས་སི་ཐུགས་ལ་ཡང་བབས་ཤེས་ཨིན་ནོག། ཏེ་ནེ་ཀུན་དགའ་བོ་ལ་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་ཁྱེད་རང་ཏེ་ནེ་བཅོམ་ལྡན་འདས་སི་ཏེ་ནེ་ཞབས་ཕྱི་ཡ་པ་ཚང་མའི་སང་རྒྱལ་ཤོས་འདུག་ཧ་ལ་ལེ། ཏེ་ནེ་མ་ནེ་ཀ་ནེ་མེད་ཏེ་ནེ་ཉེ་རང་བཞུགས་ས་མཛད་ཟེར་ཏེ་ཏེ་ནེ་ཀུན་དགའ་བོའི་གནས་བརྟན་དག་སངས་རྒྱས་བཅོམ་ལྡན་འདས་ཏེ་ནེ་བདེ་བར་གཤེགས་པའི་ཞབས་ཕྱི་ཏེ་ནེ་བདེ་བར་གཤེགས་པའི་རིམ་གྲོ་ཞུ་ཅེས་པོ་ནི་མ་དཀགས་པོ་རག་ཧ་ལ་ལེ། ང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་རིམ་གྲོ་ཞུ་ཐུབ་པ་ཞིག་མ་ནེ་སངས་རྒྱས་ལ་ཏེ་ནེ་ཞབས་ཕྱི་ཞུ་ཐུབ་ཅེས་ཞིག་ནི་ང་མ་ནེ་མི་རུག་གསུང་བ་ཅིག་ན་ཁོང་ཏེ་ནེ་གནས་བརྟན་དག་ས་ཤཱ་རིའི་བུ་དང་མཆོག་ཟུང་གཉིས་ཀྱིས་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་བཅོམ་ལྡན་འདས་ཀྱིས་ཏེ་ནེ་ཀུན་དགའ་བོ་ང་རིམ་གྲོ་བྱས་ན་ཏེ་ནེ་ང་བཤད་པའི་ཏེ་ནེ་བཀའ་ཚང་མ་ཏེ་ནེ་བཅོམ་ལྡན་འདས་ཡང་ཏེ་ནེ་དག་ས་མཆོག་ཟུང་གཉིས་ཀྱིས་བཅོམ་ལྡན་འདས་ལ་གསུང་བ་མཛད་དེ་ཏེ་ནེ་བཅོམ་ལྡན་འདས་ཡང་ཏེ་གསུང་བ་མཛད་དོ། ཏེ་ནེ་ཀུན་དགའ་བོ་ཏེ་ནེ་ངས་ཏེ་ནེ་ཁྱོད་རང་ཡ་ཏོ་བཅོ་ན་ང་ཡ་ཏོ་ཉེ་རང་མཛད་ན་ཏེ་ནེ་ངས་བཤད་མཁན་ནི་ཆོས་ཚང་མ་ཁྱོད་རང་བཟུང་ཐུབ་ཅེས་འདུག། ཏེ་ནེ་ཉན་ཐུབ་ཅེས་འདུག་ག་ལ། ཏེ་ནེ་རང་ངི་དོན་ཡང་ཏེ་ནེ་མ་ཉམས་པ་མ་ནེ་པ་དོན་དག་ཚང་མ་མ་ཉམས་ས་པ་ཏེ་ནེ་ཐུགས་ལ་མ་ནེ་བབ་ཅེས་འདུག་ཟེར་ཏེ་ཏེ་ནེ་ཐུགས་ལ་མ་ནེ་བབ་ཅེས་འདུག་མོལ་ཏེ་ཏེ་ནེ་ཀུན་དགའ་བོ་སྟོན་པ་བཅོམ་ལྡན་འདས་ཡང་ད་ཞབས་ཕྱི་མཛད་ན་ཏེ་ནེ་རྒྱལ་ལ་ཆ་ཅེས་འདུག་ཞུ་ཅེ་ན་ཏེ་ནེ་ཀུན་དགའ་བོ་སི་མཆོག་ཟུང་གཉིས་ལ་འོ་ཏེ་ཟུག་ཨིན་ན་ཏེ་ནེ་སྟོན་པ་བཅོམ་ལྡན་འདས་སི་ཧ་ལེ་ཏེ་ནེ་བཅོམ་ལྡན་འདས་ལ་ང་ཏེ་ནེ་མཆོག་གི་གནང་བ་ཟེར་ཏེ་མཆོག་ཅེས་སི་གནང་བ་གསུམ་ཏེ་ནེ་བཅོམ་ལྡན་འདས་སི་ས་ལ་མཛད་ན་ཧ་ལ་ལེ། ཏེ་ནེ་ང་བཅོམ་ལྡན་འདས་སི་ཞབས་འབྲིང་ཏེ་ནེ་ཞུ་ཐུབ་ཅེས་རག་གསུང་བ་ཏེ་ན་མཆོག་ཟུང་གཉིས་ཀྱིས་ཏེ་ནེ་བཅོམ་ལྡན་འདས་ལ་ཏེ་ནེ་མཆོག་གི་གནང་བ་གསུམ་པོ་ཏེ་ཅི་ཨིན་ཤོད་དང་ཟེར་ཅིག་ན་ཏེ་ནེ་ང་ཞ་གཉིས་ཀྱིས་ཏེ་ནེ་བཅོམ་ལྡན་འདས་ལ་ཞུ་ཆོག་ཟེར་ཏེ་ཞུ་ཅིག་ན་ཏེ་ནེ་ཀུན་དགའ་བོས་ཏེ་ནེ་མཆོག་གི་གནང་བ་དང་པོ་ནི་ཏེ་ནེ་ང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ན་བཟའ་ཆོས་གོས་དང་ཤམ་ཐབས་སོགས་ལ་ལོངས་སྤྱོད་མི་དགོས་པ་དང་གཅིག་ཟེར། འོ་ད་སངས་རྒྱས་བཅོམ་ལྡན་འདས་ལ་ཏེ་ནེ་ན་བཟའ་དང་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་ན་བཟའ་དང་ཤམ་ཐབས་ཏེ་ཚང་མ་ཏེ་ནེ་སྟོན་པ་ཐུགས་རྗེ་ཅན་བསྣམས་ཏེ་སྟིང་ནེ་ཏེ་ནེ་བདེན་པའི་ད་གནས་བརྟན་དག་ས་ང་ཏང་ཀུན་དགའ་བོ་ས་ལ་མཛད་དེ་ཀྱག་པ། འོ་ཏེ་འོ་ཏེ་ནེ་བསྣམས་མི་དགོས་ཤེས་སི་གནང་བ་གཅིག། ཏེ་ནེ་མཆོག་གི་གནང་བ་གཉིས་པ་ནི་ཏེ་ནེ་བཅོམ་ལྡན་འདས་ཏེ་ནེ་དག་ས་ང་ཏང་ད་ཁྱིམ་བདག་གུན་ནི་རྒྱལ་པོ་གུན་ནི་གདན་འདྲེན་ཏེ་ནེ་གསོལ་ཏེ་ནེ་བསོད་སྙོམས་དང་ཏེ་ནེ་གསོལ་ཚིགས་ཡ་སྐུ་མགྲོན་ཙོགས་ཞུས་ཟ་ནེ་ཏེ་ནེ་བཅོམ་ལྡན་འདས་དང་མཉམ་པོ་ཏེ་རྒྱལ་པོ་གུན་ནི་ཏེ་ནེ་ཕོ་བྲང་དང་ཏེ་ནེ་སྐྱེད་མོས་ཚལ་ལ་ཆ་མི་དགོས་ཤེས་པོ་དང་གཉིས། ཏེ་ནེ་མཆོག་གི་གསུམ་པའོ་ཅི་ཟེར་ན་ང་ཏེ་ནེ་བཅོམ་ལྡན་འདས་ཏེ་ནེ་ང་བཅོམ་ལྡན་འདས་མཇལ་ལ་དང་ཏེ་ནེ་བཅོམ་ལྡན་འདས་ལ་རིམ་གྲོ་ཞུ་བའི་དུས་ཚོད་ཧ་ལ་ལེ། དུས་ཚོད་ནི་ཏེ་ནེ་ག་དུས་ཨིན་ནའང་ནམ་ཨིན་ནའང་ཏེ་ནེ་བཅོམ་ལྡན་འདས་ཀྱི་སྐུའི་དྲུང་དུ་འགྲོ་ཆོག་པའི་གནང་བ་འི་གསུམ་ཀ་མ་ནེ་སྔ་ཏོག་ཕི་ཏོག་མ་ནེ་ནམ་ཨིན་ནའང་ཏེ་ནེ་བཅོམ་ལྡན་འདས་སི་ཏེ་ནེ་སྐུ་མདུན་ལ་ཆ་ཆོག་ཅེས་སི་གནང་བ་འི་གསུམ་ཀ་སལ་ན་ཏེ་ནེ་བཅོམ་ལྡན་འདས་ཀྱི་རིམ་གྲོ་ངས་ཏེ་ནེ་བཅོམ་ལྡན་འདས་ལ་ཞབས་ཕྱི་ཞུ་ཨིན་ཟེར་ཏེ་ཏེ་ནེ་འོ་ཏེ་ ཚང་ཀ་ཏེ་ནེ་ནང་བ་གསུམ་ཀ་ཏེ་ནེ་སྟོན་པའི་རིམ་གྲོ་པ་ཞུ་ཐུབ་པ་མི་འདུག། ཏེ་ཀ་ཏེ་མ་གནང་ན་ཏེ་མ་སལ་ན་ཏེ་ནེ་སྟོན་པ་བཅོམ་ལྡན་འདས་ལ་ཏེ་ནེ་ཞབས་ཕྱི་ཞུ་ཐུབ་ཅེས་མི་འདུག་མོལ་ལ་ཅིག་ན་ཏེ་ནེ་མཆོག་ཟུང་གཉིས་ཀྱི་ཀུན་དགའ་བོ་ཅི་གསུང་ང་མཛད་མཁན་བོ་ཚང་མ་བཅོམ་ལྡན་འདས་ལ་ཞུས་པ། ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ནི་ཏེ་ནེ་ངེས་པར་ཏེ་ནེ་མ་ནེ་ཅང་ཤེས་པ་ཟེར་ཏེ་མ་མཁས་པ་ཧ་ལ་ལེ། ཏེ་ནེ་ང་ཏང་ཟེར་ན་མ་ཤེས་རབ་ཅན་མཁས་པ། ཅི་ཡིན་ཟེར་ན་ཏེ་ནེ་ཀུན་དགའ་བོ་ནི་ཏེ་ནེ་ངའི་ཆོས་གོས་དང་ཤམ་ཐབས་ལ་ལོངས་སྤྱད་ན་ཏེ་ནེ་གྲོགས་དགེ་སློང་ཚང་མས་ཏེ་ནེ་མཚུངས་པར་སྤྱོད་པ་ཟེར་ཏེ་ཏེ་ནེ་ད་ཅི་ཡོད་ཀྱག་ཟེར་ན་གལ་ཏེ་བཅོམ་ལྡན་འདས་སི་ཏེ་ནེ་ངའི་ཆོས་གོས་དང་ཤམ་ཐབས་ཀུན་བཅོམ་ལྡན་འདས་སི་ཆོས་གོས་དང་ཤམ་ཐབས་ཀུན་ལ་ཨི་ཟུག་ག་ལོངས་སྤྱད་དེ་ན་ཏེ་ནེ་ཁོང་ནེ་དགེ་སློང་ཚང་མས་ཏེ་ནེ་འོ་ད་བཅོམ་ལྡན་འདས་ལ་ཞབས་ཕྱི་ཞུ་ཅེས་པོ་ནི་ཏེ་ནེ་བཅོམ་ལྡན་འདས་སི་ན་བཟའ་དང་ཏེ་བོ་ལྟས་ཏེ་ཁོའི་ཞབས་ཕྱི་ཞུས་ཏེ་ནོག་ཞུ་མཁན་དང་ཏེ་ནེ་སྟོན་པའི་ན་བཟའ་ལོངས་སྤྱོད་པའི་བསམ་པ་ཧ་ལ་ལེ། འོ་ཏེ་ཀུན་དགའ་བོས་ཏེ་ནེ་སྟོན་པའི་ན་བཟའ་ལོངས་སྤྱོད་པའི་བསམ་པ་སྟོན་པའི་རིམ་གྲོ་བྱས་པ་རེད། འོ་ཏེ་ཚང་མས་ཟེར་ཅེས་ཟེར་ནོག། ཏེ་ཡིན་པ་སང་ང་དང་ཆབས་ཅིག་ཏེ་དང་མཉམ་པོ་ཡང་ང་མགྲོན་ལ་ཆ་ཅིག་ན་ཏེ་ནེ་ཀུན་དགའ་བོ་ཏེ་ནེ་བདེན་པའི་ད་སྟོན་པ་ཞབས་ཕྱི་ཞུ་ཅེས་པོ་ཀ་རུ་སྟོན་པ་སྐྱོད་ནང་ཏེ་ནེ་བདེན་པའི་ད་རྒྱལ་པོ་ཞིག་ཡིན་འགྲོ་སུ་ཞིག་ཡིན་ནང་ཏེ་ནེ་ཏེ་བོའི་མགྲོན་ལ་ལྟས་ཏེ་རེ་བ་དང་བསམ་པ་ལྟས་ཏེ་ང་ཏེ་རུ་དེ་རིང་མགྲོན་ལ་ཆ་རྒྱུ་ཡོང་ཅེས་རག་བསམ་མཁན་པོ་ཡོང་ཅེས་རག། འོ་ད་ཏེ་བོ་ཡང་དགེ་སློང་དང་དགེ་འདུན་ཚང་མ་ཏེ་བོ་ཡང་ཐུག་ག་ཅིག་ག་ཡོང་ཅེས་མེད་ནོག། ཏེ་བོའི་བྱས་ཏེ་མི་ཆ་ཅེས་དང་གཉིས། ཏེ་ནེ་གསུམ་པའོ་ཏེ་ནེ་ཀུན་དགའ་བོ་ཏེ་ནེ་ང་ཏང་ནམ་ཏེ་ནེ་འདོད་འདོད་དུ་ངའི་མདུན་ལ་ཡོང་ཆོག་ཟེར་བ་ཏེ་ནེ་ཀུན་དགའ་བོ་ཏེ་ནེ་ངའི་དགེ་སློང་དང་འཕྲད་པའི་དུས་སུ་ཏེ་ནེ་ང་དགེ་སློང་ཚང་མ་དང་འཕྲད་པའི་དུས་སུ་དེ་བཞིན་དགེ་སློང་མ་དང་དགེ་བསྙེན་ཕ་དང་དགེ་བསྙེན་མ་ཚང་མ་ཏེ་ནེ་ཀུན་ཏུ་ཚང་མ་ལ་ཧ་ལ་ལེ། རྒྱུ་རྣམ་པ་མ་ནེ་ད་དུས་རྣམ་པ་ཀུན་ཏུ་ཏེ་ནེ་དུས་མ་ཡིན་པར་ཏེ་ནེ་ད་སུ་ཞིག་ཏེ་ནེ་བཅོམ་ལྡན་འདས་སི་སྐུ་མདུན་ལ་མཇལ་ཉིན་ཡོད་ད་ཏེ་ཚང་མ་དུས་ཚོད་མ་ནེ་འགག་མ་འགག་ག་མ་ནེ་ཁོ་རང་ང་ཏང་ཞུ་ན་པ་ཏེ་ནེ་སྔ་ཏོག་ཕི་ཏོག་ཀ་ཟུག་ཞིག་ཡིན་ན་མཇལ་ཆོག་ཅེས་སི་ཏེ་ནེ་འོ་ཏེ་བོའི་ཕི་ཡ་ཏེ་ནེ་ཨི་གནང་བ་ཚང་ཀ་ཞུས་ཏེ་འཛུལ་ཏེ་ཏེ་ཟུག་ག་ཏེ་ནེ་ཅིག་ག་མཛད་ཀྱག་ཞུ་ནོག། ཏེ་ནེ་ཏེ་ན་ཏུ་ལ་ཏེ་ན་ཙོགས་ལ་ཏེ་ནེ་སངས་རྒྱས་དག་ས་ང་ཏང་སྟོན་པ་སངས་རྒྱས་ཏེ་ནེ་དེ་བཞིན་དུ་ཏེ་ནེ་སྟོན་པ་སངས་རྒྱས་སི་ཏེ་ནེ་དགེ་འདུན་དང་བཅས་པ་སྐྱབས་སུ་སོང་བ་ཏེ་ནེ་ཁྱིམ་པ་ཕོ་མོ་ཚང་མ་ལ་ཆོས་ལ་དད་པ་དང་བདེན་པ་མཐོང་སྟེ་ངོ་ཚ་ཤེས་པ་དང་ཁྲེལ་ཡོད་པ་ཏེ་ནེ་སྦྱིན་པ་གཏོང་བ་ལ་དགའ་བ་དང་ཏེ་ནེ་ང་ཏང་མཐོ་རིས་ལྷ་དང་མིའི་སྐྱེ་བ་དང་ཏེ་ནེ་ཐར་པའི་ལམ་ལ་འགྲོ་བ་ཡང་ཏེ་ནེ་མ་ནེ་མང་པོ་འོ་ཏེ་ཟུག་ག་ང་ཏང་ད་དག་ས་སྟོན་པ་བཅོམ་ལྡན་འདས་ལ་ད་ལྟོས་གསུང་ང་མཛད་ཀྱག་པ་ཏེ་ནེ་དཔེར་ན་དག་ས་ང་ཏང་སྟོན་པ་ཐུགས་རྗེ་ཅན་ནི་ཏེ་ནེ་ད་ཏེ་ནེ་ཏེ་དུས་སུ་ཏེ་ནེ་ང་བཟའ་བ་དང་བཅའ་བའི་དུས་སུ་བཅའ་བའི་དུས་ལ་འདི་ལ་བདེ་བ་སྐྱེད་ཟེར་ཏེ་ཏེ་ནེ་དུས་འདི་ལ་ཏེ་ནེ་བདེ་བ་མི་སྐྱེད་བསམ་ན་ཏེ་ནེ་མཆོག་གི་གནང་བ་གསུམ་པ་འོ་ཏེ་ཡིན་ནོག་མོལ་ཏེ་ད་ལེ། ཏེ་བས་ནང་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་ཏེ་ནེ་ཅི་ཡོད་ཀྱག་ཟེར་ན་ཅང་ཤེས་པ་པ་ཏེ་ནེ་མ་ནེ་ཐུགས་མཁས་པ་ཧ་ལ་ལེ། ཧ་ལས་ཤེས་སི་ཐུགས་མཁས་པ་ཡོད་དེ་ནོག། ཏེ་ནེ་འོ་ཏེ་ཚང་ཀ་ཏེ་ནེ་དག་ས་ང་ཏང་དགེ་སློང་གི་དགེ་འདུན་ལ་ཏེ་ནེ་བགོས་ཏེ་ཏེ་ཟུག་ཀུན་དགའ་བོ་ཏེ་ནེ་ངའི་རིམ་གྲོ་ལ་སྐོ་ཤིག་ཅེས་ཀ་ན་འོ་ད་ཏེ་ཚང་ཀ་ཏེ་ནེ་ངའི་གནང་བ་བཏང་སྟེ་ད་ཀུན་དགའ་བོ་ཏེ་ནེ་ངའི་ཞབས་ཕྱི་ཡ་ཏེ་ནེ་སྐོས་མོལ་ཏེ་ཏེ་ནེ་མཆོག་ཟུང་གཉིས་ཀ་གསུང་ང་མཛད་པ། ཏེ་ནེ་ཀུན་དགའ་བོ་ཏེ་ནེ་བཅོམ་ལྡན་འདས་སི་ཏེ་ནེ་ཞབས་འབྲིང་ཟེར་ཏེ་ད་ཞབས་ཕྱི་པ་ཏེ་ནེ་གནང་ང་མཛད་ཀྱག་མོལ་ལོག། ཏེ་ན་བཟུང་སྟེ་ཏེ་ནེ་ང་ཏང་བཅོམ་ལྡན་འདས་ཀྱིས་ཆོས་གང་གསུང་ང་མཛད་མཁན་པོ་ཚང་མ་ཏེ་ནེ་ཐུགས་ལ་ཏེ་ནེ་པ་ཁོང་ལ་ཐུགས་ཀྱི་ནང་ཧ་གོ་ཀྱག་མོལ་ལོག། ཏེ་ནེ་བཅོམ་ལྡན་འདས་ཀྱིས་ཏེ་ནེ་དགེ་སློང་དང་དགེ་འདུན་གྱི་ནང་ན་ཏེ་ནེ་མི་བརྗེད་པའི་གཟུངས་ཐོབ་པའི་མཆོག་ཏུ་གྱུར་པ་མོལ་ཏེ་ད་པ་བདེན་པའི་དག་ས་མི་བརྗེད་པའི་གཟུངས་ཟེར་ན་མ་ནེ་བཅོམ་ལྡན་འདས་ཀྱིས་ཅི་གསུང་ང་མཛད་མཁན་པོ་ཚང་མ་མ་ནེ་མི་བརྗེད་ཅེས་སི་པ་གཟུངས་ཙོགས་པོ་ཏེ་ནེ་ཐོབ་པ་ནི་ཏེ་ནེ་ཚེ་དང་ལྡན་པ་ཀུན་དགའ་བོ་ཡིན་ཟེར་ཏེ་ཏེ་ནེ་བསྔགས་བརྗོད་པ་ཏེ་ནེ་བསྟོད་པ་སན་ཅེས་སལ་ཀྱག་ཞུ་ནོག། ཏེ་ནེ་ཉི་མ་ཅིག་ཏེ་ནེ་ཀུན་དགའ་བོ་མཉན་ཡོད་ནས་ཏེ་ནེ་རྒྱང་རིང་ཙམ་ཅིག་ཡ་ཕེབས་པའི་དུས་ལ་ཏེ་དུས་ལ་ཏེ་ནེ་ང་ཏང་དག་ས་ཅིག་ཡ་ཡིན་ཀྱག་པ་ལེ། སྤི་ཏི་ཀྱག་པ་ལེ་པ་ཚན་ཏེ་དུས་ས་ལ་ལེ། ཁེ་ལ་ཅིག་ན་ཀུན་དགའ་བོ་པ་ཏེ་ནེ་པ་ཚད་པ་སྐྱོད་པ་ཞལ་སྐོམས་ཀྱག་ཞུ་ནོག། ཞལ་སྐོམས་ཅིག་ན་ལམ་ཟུར་ཅིག་ལ་ཏེ་ནེ་གདོལ་པའི་རིགས་གདོལ་པའི་རིགས་ཟེར་ཏེ་ད་དག་ས་ང་ཏང་རིགས་ཤིག་ཡིན་ནོག་ལེ། གདོལ་པའི་རིགས་ཟེར་ཏེ་རིགས་ངན་ཐེ་ནོག་ལེ། འོ་ཏེ་ཏེ་ནེ་གྲོང་པ་ཡོད་ས་ཅིག་ག་ཕེབས་ས་ཅིག་ནང་ཏེ་ནང་ནེ་ཕེབས་སའི་དུས་ལ་ཏེ་ནེ་གདོལ་པའི་བུ་མོ་ཅིག་གིས་ཏེ་ནེ་དག་ས་ང་ཏང་ཁྲོན་པ་ཟེར་ན་ཏེ་ནེ་གཟིངས་ཙོགས་ཤིག་ད་ང་ཏང་ཆུ་དོང་ཅིག་ཡང་ནེ་ཏེ་ཆུ་ཕིང་ཡོད་པ་སང་ཏེ་ནེ་ཀུན་དགའ་བོ་ཏེ་བུ་མོ་བ་སྲིང་མོ་ཨ་ཅེ་ང་མགྱོགས་པ་ཆུ་སལ་མོལ་ཏེ་ཏེ་ཀ་ནེ་ཏེ་ནེ་བཙུན་པ་བཅོམ་ལྡན་འདས་ ཏེ་ནེ་ཉེ་རང་རིགས་གང་ཨིན་ཟེར་ཏེ་བུ་མོའི་དག་ས་ཅི་ག་ཞུས་ཀྱག་པ་བཙུན་པ་ཤཱ་རིའི་བུ་མོལ་ཀྱག་པ། ཤཱ་རིའི་བུ་མ་ནོག་ལེ་ཀུན་དགའ་བོ་ཞུས་ཀྱག་པ། ཏེ་ནེ་རུས་གང་ཨིན་ཟེར་པ་རིགས་དང་རུས་གང་ཨིན་ཟེར་ཅེ་ན་ཀུན་དགའ་བོ་མོལ་ཀྱག་ང་ནི་ཏེ་ནེ་ཤཱཀྱའི་རིགས་ལ་རབ་ཏུ་བྱུང་སྟེ་ཨིན་མོལ་པ་སང་བུ་མོའི་ཟེར་ཀྱག་ཤཱཀྱའི་རིགས་ནི་རྒྱལ་པོའི་རིགས་ཨིན་ནོག། ད་ཏེ་ཡང་ན་ཚང་མའི་སང་མཐོན་པོ་ཨིན་ནོག། ང་ཞ་ནི་གདོལ་པའི་རིགས་ཨིན། ང་ཞའི་ལག་པ་ནེ་ཏེ་ནེ་ཆུ་འཐུང་ན་ནི་ཏེ་ནེ་རིགས་ཉམས་ས་ནོག། ཞུ་ཅེ་ན་ཏེ་ནེ་ཀུན་དགའ་བོ་ཟེར་མོལ་ཀྱག་སྲིང་མོ་ཏེ་བོ་མ་འཇིགས་ཤིག། ཁྱོད་རང་འཇིགས་སྣང་མ་ནེ་ཅོ་མི་དགོས། ང་ནི་ཏེ་ནེ་ཤཱཀྱའི་རིགས་ལ་རབ་ཏུ་བྱུང་སྟེ་ཨིན། ཏེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་དང་ཏེ་ནེ་ཤཱཀྱའི་རྒྱལ་པོ་ཟས་གཙང་སྲས་མེ་ཏེ་ནེ་སྲས་དོན་ཐམས་ཅད་གྲུབ་པ་ཏེ་ནེ་ཁྱིམ་ན་ཁྱིམ་མེད་པ་རབ་ཏུ་བྱུང་སྟེ་ཏེ་ནེ་མངོན་པར་རྫོགས་པ་སངས་རྒྱས་ཏེ་ཏེ་ནེ་ཁོང་ངི་ཏེ་ནེ་ང་ཏེ་ནེ་ཞབས་ཕྱི་ཞུ་ཁན་ནི་ཏེ་ནེ་དགེ་སློང་ངི་ནང་ནེ་ཅིག་ཅིག་ཨིན་ཟེར་ཏེ། ད་དགེ་སློང་ངི་ཁྲོད་ནེ་ཏེ་ནེ་བྲམ་ཟེའི་རིགས་སང་རབ་ཏུ་བྱུང་སྟེ་ཡོད། རྒྱལ་པོའི་རིགས་སང་རབ་ཏུ་བྱུང་སྟེ་ཡོད། ཏེ་ནེ་དམངས་རིགས་ཟེར་ན་ང་ཏང་མི་མང་སི་རིགས་སང་རབ་ཏུ་བྱུང་སྟེ་འཁོར་མ་མང་པོ་ཞིག་ཡོད་ཀྱག། འོ་ད་ཏེ་ཚང་མ་ལ་ཏེ་ནེ་མངོན་པར་འཕགས་ཏེ་ཏེ་ནེ་མཐོང་ལམ་ཐོབ་སྟེ་ཏེ་ནེ་ལྷ་དང་མི་རྣམས་ཀྱི་ཏེ་ནེ་མཆོད་པའི་གནས་སུ་གྱུར་ཏེའང་ཏེ་ཟུག་མ་མང་པོ་ཡོད་མོལ་ཀྱག། ད་ང་ཏང་གྲོང་པའི་རིགས་དང་ཏེ་ནེ་མ་ནེ་ད་ཚང་མ་མོལ་ཏེ་ནོག། ཏེ་བཞིན་དུ་ཏེ་ནེ་སྟོན་པ་བཅོམ་ལྡན་འདས་ཏེ་ནེ་དགེ་འདུན་དང་བཅས་པ་སྐྱབས་སུ་སོང་སྟེ་ཏེ་ནེ་ཁྱིམ་པ་ཕོ་མོ་ཚང་མ་ལ་ཏེ་ནེ་ཆོས་ལ་དད་པ་དང་བདེན་པ་མཐོང་སྟེ་ངོ་ཚ་སྐྱེས་ཏེ་ཁྲེལ་ཡོད་དེ་ཏེ་ནེ་སྦྱིན་པ་བཏང་བ་ལ་དགའ་བ་དང་ཏེ་ནེ་མཐོ་རིས་ལ་དང་མི་དང་ཏེ་ནེ་ཐར་པའི་ལམ་ལ་འགྲོ་བ་ཡང་ཏེ་ཟུག་མ་ནེ་མང་པོ་ཡོད་མོལ་ཏེ། ཧ་ལ་ཏེ་ནེ་དག་ས་སུས་ཞུས་ཀྱག་ཟེར་ན་དག་ས་ང་ཏང་ཀུན་དགའ་བོས་ཏེ་གདོལ་པའི་བུ་མོ་གསུངས་ཀྱག། སྲིང་མོ་སངས་རྒྱས་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་འདིའི་བསྟན་པ་ལ་རིགས་དང་རུས་པ་གཙོ་མེད་མོལ་ཏེ། ཧ་ལ་སངས་རྒྱས་བཅོམ་ལྡན་འདས་སི་བསྟན་པའི་ནང་ནི་རིགས་དང་རུས་པ་གཙོ་མ་ནེ་མེད། གཙོ་ཆེ་ཤོས་པོ་ནི་ཏེ་ནེ་དད་པ། ཏེ་ནེ་ང་ཏང་གཏོང་བ། ཏེ་ནེ་ངོ་ཚ་ཤེས་པ། ཁྲེལ་ཤེས་པ། ཏེ་ནེ་ཚུལ་ཁྲིམས། ཏེ་ནེ་བསླབ་པའི་གཙོ་ཨིན་ཏེ། ད་ཏེ་བོ་ཚང་མའི་སང་དྲག་ཤོས་ཨིན། ཏེ་ནེ་ཨིན་མོལ་ལ་ཅི་ན་ཁྱོད་རང་ཏེ་ནེ་འཇིགས་སྣང་མ་བྱེད་པ་ང་ལ་ཆུ་སྟེར་གསུངས་པ་དང་བུ་མོ་ཏེ་ཐད་དེ་ཏེ་ནེ་ཀུན་དགའ་བོ་ཆུ་ཕུལ་ཏོ། ཏེ་ནེ་ཚེ་དང་ལྡན་པ་ཀུན་དགའ་བོ་སྙིང་རྗེ་དང་ལྡན་ཏེ་ཏེ་ནེ་པ་ད་ཞི་ཞིང་དབང་པོ་དུལ་བ་མཐོང་སྟེ་ཏེ་ནེ་ཨི་བུ་མོའི་ནང་ང་ཏེ་ནེ་ད་པ་ཡང་ཅི་ཡོད་དོག་ཟེར་ན་མ་ནེ་གདོལ་པའི་བུ་མོ་ཏེ་ཏེ་ནེ་ཀུན་དགའ་བོ་ལ་པ་ཡང་ཞེན་ཆགས་སོང་ཏོག་ལེ། ཁོ་སེམས་ངན་སྐྱེས་ཏོག། ཆགས་པ་སྐྱེས་ཏེ་ཆགས་སེམས་སྐྱེས་ཏེ་ཏེ་ནེ་ཏེ་གདོལ་པའི་བུ་མོ་བོས་ཏེ་ནེ་ཁོ་ཅང་ཆོས་འདུལ་བ་ཏེ་ཟུག་ཅང་མ་ཤེས་པ་སང་ཏེ་ནེ་ཀུན་དགའ་བོ་མངོན་པར་འདོད་པའི་པ་ཀུན་དགའ་བོ་ཏེ་ནེ་ཁོའི་ཀ་ཏེ་བུ་མོའི་ཀ་སེམས་ཆགས་ཅེས་སི་ཕི་ཡ་ཏེ་ནེ་འགུགས་པའི་རིག་སྔགས་ཟེར་ཏེ་ད་བཅོམ་ལྡན་འདས་ཏེ་དག་ས་ཀུན་དགའ་བོ་ཏེ་ནེ་ཏེ་བུ་མོ་ཕྱོགས་ཀ་ཡོང་ཅེས་སི་ཏེ་ནེ་སྔགས་ཧ་ལ་ཏེ་ཁོ་རང་གདོལ་པའི་ནང་ནེ་ཡང་སྔགས་ལ་པ་མཁས་པ་ཞིག་ཡོད་ཀྱག་པ། ང་ཏང་ཟེར་ན་ང་ཏང་ཤྲཱབ་ཙོགས་ས་ལ་ལེ། ཏེ་ནེ་གདོལ་པའི་བུ་མོ་ཞིག་ག་ཏེ་པ་ཏེ་སྔགས་ལ་མཁས་པ་ཡོད་ཁན་ནི་གདོལ་པའི་བུ་མོ་ཞིག་ག་ཏེ་ནེ་ཨི་བུ་མོ་བོའི་ལྷ་བཏང་སྟེ་ཏེ་བ་ངན་པ་བཏང་སྟེ་ང་ཏང་ཏེ་ནེ་ཀུན་དགའ་བོ་ཏེ་ནེ་ཁོང་ཕྱོགས་ཀ་ཏེ་ནེ་བཀུག་ཅེས་སི་ཏེ་ནེ་སྔགས་སྒྲུབ་ཏོ། གང་ཏེ་ནེ་བ་ཅིག་ཏེ་ནེ་ཀུན་དགའ་བོ་མཉན་ཡོད་ནེ་ཏེ་ནེ་བསོད་སྙོམས་མ་ཕེབས་པའི་དུས་ལ་ཏེ་ནེ་ལམ་ནོར་ཏེ་ཏེ་གདོལ་པའི་གྲོང་ཁྱེར་ཕྱོགས་ཀ་ཐལ་ཏེ་སྐྱོད་ད་ཅིག་ན་ཏེ་ནེ་བདེན་པའི་ད་སྐུ་ཤ་ཚང་མ་པ་དག་ས་ང་ཏང་ཀུན་དགའ་བོའི་སྐུ་ཤ་ཚང་མ་སྐམ་པོ་སོང་སྟེ་ཏེ་ནེ་ཞལ་གདོང་ཚང་མའི་མདངས་པ་ཉམས་ཏེ་ཏེ་ནེ་སྐྱ་སིང་སིང་ཙོགས་སྐྱོད་དེ་ཏེ་ནེ་བཅོམ་ལྡན་འདས་སི་གཟིགས་ས་ཅིག་ན་ཏེ་ནེ་བཅོམ་ལྡན་འདས་སི་གདོལ་པའི་ཏེ་ནེ་ངན་སྔགས་གདོལ་པའི་ཏེ་ནེ་སྔགས་ངན་པ་ཏེ་ནེ་མཐུ་ཨིན་ནོག་མཁྱེན་ཏེ་ཏེ་ནེ་ཤངས་པའི་གྲོང་ཁྱེར་དུ་འཇུག་པའི་མདོ་ཞུ་ཁན་བོ་ཏེ་ནེ་བཅོམ་ལྡན་འདས་སི་ཏེ་རུ་གསུང་ང་མཛད་དོག་ལེ། ཤངས་པའི་གྲོང་ཁྱེར་དུ་འཇུག་པའི་མདོ་གསུངས་ཏེ་ཏེ་གཟུངས་སྔགས་པོ་ཏེ་ནེ་ཀུན་དགའ་བོ་སྟོན་བཅུག་ག་མཛད་དེ་ཏེ་ནེ་ཀུན་དགའ་བོས་ཏེ་སྔགས་སི་མཐུ་ནེ་ཏེ་ནེ་ཏེ་དག་ས་གདོལ་པའི་ཏེ་ནེ་སྔགས་ངན་པའི་མཐུ་ནེ་ཐར་ར་མཛད་དེ་ཏེ་ནེ་གང་ལྟར་ཅིག་ནེ་ཏེ་ནེ་དག་ས་ད་རེས་ཏེ་ནེ་སྟོན་པ་ནང་པ་སངས་རྒྱས་པའི་བསྟན་པ་དང་ཆོས་ལ་ཏེ་ནེ་ནང་སེམས་ཀྱི་ཡོན་ཏན་ཏེ་ནེ་གཙོ་ཆེ་བ་མ་གཏོགས་ཏེ་ནེ་ང་ཏང་སྐྱེ་ས་མཐོ་བ་དང་དམའ་བ་དང་རིགས་བཟང་པོ་དང་ངན་པ་དང་ཏེ་ཟུག་གི་ཏེ་ནེ་བདེན་པ་ཚངས་པའི་རིགས་དང་བྲམ་ཟེའི་རིགས་དང་རྒྱལ་པོའི་རྒྱུད་དང་ཏེ་ནེ་ང་ཏང་དཔོན་པོའི་རྒྱུད་ལ་སོགས་པའི་ཏེ་ནེ་སྐྱེ་ས་སྐྱེ་ཁུངས་ཏེ་ཚང་མ་གཙོ་མེན་མོལ་ཏེ་ཏེ་བ་རྩི་ཅེས་པོ་ཏེ་ནེ་སངས་རྒྱས་ཀྱི་བསྟན་པ་མེན་མོལ་ཏེ་ཏེ་ནེ་མི་ཡི་ཏེ་ནེ་སྐྱེ་བ་ཞིག་ལེན་ཕྱིན་ཆད་ཏེ་ནེ་རང་ངི་ཏེ་ནེ་ཡ་རབས་ཅོ་ཅེས་དང་ཏེ་ནེ་ཚུལ་ཁྲིམས་སྲུང་ཅེས་དང་ཏེ་ནེ་སྡིག་པ་ང་ཏང་མི་ཅོ་ཅེས་དང་ཏེ་ནེ་གཞན་ལ་ཏེ་ནེ་ཕན་པ་དང་དགེ་བ་ཅོ་ཅེས་སི་དགེ་བ་ཅོ་ཅེས་པོ་ནི་ཏེ་ནེ་ སྟོན་པ་བཅོམ་ལྡན་འདས་སི་ཏེ་ནེ་མཐར་ཐུག་གི་ཧ་ལ་ལེ། ཏེ་ནེ་ཐམས་ཅད་མཁྱེན་པའི་ས་ཏེ་ནེ་འོ་ཏེ་ད་སྟོན་པ་བཅོམ་ལྡན་འདས་སི་མཐར་ཐུག་གི་གསུང་ཨིན་ཁན་བོ་ཏེ་ནེ་ཏེ་བོའི་བཞག་སྟེ་ཏེ་ནེ་ང་ཏང་ཐར་པ་དང་ཧ་ལ་ཐམས་ཅད་མཁྱེན་པའི་ས་ཏེ་ནེ་ང་ཏང་བཟང་པོ་ངན་པ་བུ་ཚ་བུ་མོ་སུ་ཞིག་ཨིན་ནའང་ཏེ་ནེ་ང་ཏང་རིགས་མ་མཐོ་སུ་ཞིག་ཨིན་ནའང་ཏེ་ཚང་མ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་བསྟན་པའི་ནང་ང་ཏེ་ནེ་བཞུགས་ཐུབ་ཅེས་ནང་སངས་རྒྱས་བཅོམ་ལྡན་འདས་སི་བསྟན་པ་ཏེ་ནེ་ཉམས་ལེན་ཅོ་ཐུབ་ཅེས་ཨིན་ནོག་གོ། མོལ་ཏེ་ཏེ་དག་ས་སངས་རྒྱས་བཅོམ་ལྡན་འདས་སི་བསྟན་འོ་ཏེ་ཨིན་ཀྱག། འོ་ད་འི་བོ་ཏེ་ནེ་ང་ཏང་དག་ས་ང་ཏང་གནས་བརྟན་ཆེན་པོ་ཏེ་ནེ་ང་ཏང་ད་ཀུན་དགའ་བོའི་ཏེ་ནེ་ཅི་ག་ཙོགས་ཤིག་མདོར་བསྡུས་ཙོགས་ཤིག་ཞུས་ཏེ་དག་ས་འཕགས་པ་ཀུན་དགའ་བོ་ཏེ་ནེ་ཀ་ཟུག་ག་ང་ཏང་ད་འོ་ཏེ་ཅི་ཞུ་ཆོག་ད། སྟོན་པ་ཐུགས་རྗེ་ཅན་ནི་ཏེ་ནེ་ཀ་ནེ་རབ་ཏུ་བྱུང་སྟེ་ཏེ་ནེ་སྟོན་པའི་ཞབས་ཕྱི་བཞུགས་ཁན་བོ་འོ་ཏེ་ཨིན་ནོག་ཞུ་ཅེས་ཨིན། ད་འི་སྟིང་ནེ་ཏེ་ནེ་ང་ཏང་དགེ་སློང་སོར་མོའི་ཕྲེང་བའི་རྣམ་ཐར་ཡོད་དེ་ནོག། ད་ཏེ་དགེ་སློང་སོར་མོའི་ཕྲེང་བའི་རྣམ་ཐར་བོ་ང་ཏང་ཨང་གུ་ལི་མ་ལ་ཞུས་ཏེ་ཏེ་ནེ་ཚང་མ་ལ་མཁྱེན་མཁྱེན་ཨིན་ནོག། ཏེ་ནེ་འི་བོ་ཞུ་མི་དགོས་ཤེས་ཅོ་ནའང་འགྲིགས་ཏེ་ནོག། ད་ཏེའི་སྟིང་ནེ་ཏེ་ནེ་ང་ཏང་ད་ཏེ་གཞུང་པའི་ནང་ཏེ་ནེ་སྟོན་པ་ཐུགས་རྗེ་ཅན་ནི་ད་ནེ་ང་ཏང་གསང་སྔགས་པོ་ཀ་ཟུག་ག་གསུང་ང་མཛད་ཀྱག་ཞུ་ཁན་དང་། ཏེ་ནེ་ཏེའི་སྐོར་ལ་ཉུང་ཉུང་ཅིག་ཧ་ལ་ལེ། ཏེ་ནེ་ཀ་གཉིས་པ་ཏེ་ནེ་ང་ཏང་ལེ་དག་ས་བྱ་རྒོད་ཕུང་པོའི་རི་ཡ་ཏེ་ནེ་ང་ཏང་མཚན་ཉིད་མེད་པའི་ཆོས་འཁོར་སྐོར་ཀ་ནེ་ཏེ་ནེ་སྐོར་ཉུང་ཉུང་ཅིག་ཏེ་ནེ་ཡང་ང་ཏང་ཐོ་རེ་ནེ་ཞུ་ཅེས་ཅོ་ཨིན། དེ་རིང་འི་ཙམ་ཅིག་ཨིན། ཇུ་ལེ།